ሰላመትና ከበቶ ትረይም ወቅሩብ እንደ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና እክል ሐይሳ አሰማን ገባላ ናይላ ሰዓት አክባር ትግሬት ለልትቀደም እቱ ወክድመ ተምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ሓክም አቅሊም ዐንሰባ ዝያረት ዲብ ምዴርየት ዔለበርዕድ ወዳ። ዲብ ናቅፋ መሐገዝ ማይ ሲቶ ልርሄ ክም ሀለ ሸረሐ። ዲብ አቅሊም ጋሽ ባርካ ወራታት መዳፍዐት መላርየት ፍገሪት ሰኔት ክምሰል ረከበት ምኑ ተአመራ። ቻይና ወህንድ እጅትማዕ ዲብ ቅያደት ዴሽ ክምሰል ወደ ሸረሐ። ፈረንሳ መትወቃል ውቁል መስኡል አልቃዒዳ ክምሰል ገብአት ተአመረ። ኮሮና ቫይረስ ዲብ ዐለም ለአስሐብብ ክም ሀለ ሸረሐ። ዲብ ተፋሲሉ እግል ንትዐዴ፣ ሓክም አቅሊም ዐንሰባ ሰፊር ዐብደለ ሙሳ፣ ዲብ ዮም 5 ወሬሕ 6 ዲብ ምዴርየት ዔለበርዕድ ለሀላ መአሰሳት ክደማት እጅትማዕየት ወብንየት ተሕትየት ዐማር ሐርስ ባጽሓ ወለልሰርገል ለሀላ ወራታት ገንሐ። ሰፊር ዐብደላ ዲበ ለወደያ ዝያረት፣ ከዛናት፣ አሽራብ፣ መአሰሳት ዓፍየት ወመዳርስ እተ ክምሰሉመ፣ መሽረሕ ሐርስ ዔለበርዕድ ወብዕዳም ዲበ ባጽሐ ዲቡ ወክድ፣ ክደማት እግል ወሰኮት ዲበ ሙስተቅበል እግል ልትነሰእ ምነ ለወጅብ ምስዳራት ምስል ለትከስሶም ጅሃት ሀድጋ። ዲበ ምዴርየት እግል ስካን እዳረት ደዋይሕ ኤደን ወተራንካ እተ ክምሰሉመ እግል መሽረሕ ሐርስ ዔለበርዕድ ክደማት ለለህይብ 600,000 መትር መካብ ማይ ለጸበጥ ከዛን፣ ክምሰሉመ 200,000 መትር መካብ ማይ ለጸበጥ ሽርም አቢታቅ ለልትረከብ ዲበን፣ እብ ዓመት ሰብዕ አሽራብ ማይ ክም ሀለያ 160 ሄክታር እግል ለአግምል ለቀድር ዲበ ደብዐት ተራንካ ለትቀተረ አካን ሄኒ ሕፍዝ ክምሰል ገብአ ዲባ ዲበ መናሰበት ሸረሐ። ዲብ ምዴርየት ዔለበርዕድ ሐቴ እስብዳልየት፣ አርበዕ መርከዝ ዓፍየት እተ ክምሰሉመ 12 ረውደት፣ 24 መአንብተይት፣ 10 ምግበይት ደረጀት፣ አርበዕ ሄኒ ናይ ካልአይት ደረጀት መዳርስ ሀለያ። ስካን መዲነት ናቅፋ እግል አድመኖት ገብእ ለአጻንሐ ጅህድ ለትትሐመድ ፍገሪት ትትረከብ ምኑ ክምሰል ህሌት፣ እብ መዓወነት እዳረት አቅሊም ቅብለት በሐር ቀያሕ ዲብ መሓዝ ወግሬት ለትበና ከዛን ካፊ ማይ ሰበት ጸብጣ፣ ጽባጥ ማይ ክርስ እግል አበርከቶት ለመሐገዝ ክምሰል ረሀ ተአመረ። ሙዲር ምዴርየት ናቅፋ አሰይድ ያዕቆብ እድሪስ እግል ኤሬና ዲበ ለሀበያ ሐብሬ፣ ለመሐገዝ እግል ልርሄ ዲበ ለገብአ ጅህድ፣ ሸዐብ እብ መጃሜዕ እንደ ነዘመ፣ እግል መዲድ ዐነድር ለገብእ 8 ኪሎ ሜትር ሕፍር እንደ ሐፍረው፣ ክልኤ ባስከት ሰበት በነያ ለመሽሬዕ ማይ ሰኒ ክምሰል ወዳ ወፍገሪት ሰኔት ክምሰል ረከበት ምኑ ተሐበረ። ለመሐገዝ ሐል ዳይም እግል ልትረከብ እላ እግል ልትበነው ምነ ሰተታ ክልኦት ከዛን፣ ለኦሮ ዲብ ተምም ለካልኣይ ሄኒ 35 ምእተይት ምን አሽቃሉ ክምሰል ተማ ለሸርሐ አሰይድ ያዕቆብ፣ ሸዐብ እብ ክል ድዋራቱ ማይ ነዲፍ እግል ልስቴ ክምሰል ቀድራ ዲብ ለፍህም፣ እስክ እስብዳልየት ናቅፋ፣ መዳርስ ወብዕድ መአሰሳት ካጥ ናይ አተዮት ሸቅል እንቡታም ክም ህለው ወደሐ። ለከዛናት እግል መደት ረያም ክደማት ጀላብ እግል ለሀብ ዲበ ምን ለዐሉ ርሒብ ወራታት ዐቂብ ማይ ወትርበት ክምሰል ሰርገላ፣ ዲብ አጥራፍ መሓዝ ወግሬት ሄኒ እግል አግመሎ ጀራዲን ወራታት እንቡት ክም ሀላ ወኪል ኤሬና ምነ ምዴርየት ሐበራ። እሊ መሽሬዕ ማይ መዲነት ናቅፋ ክም መሰል እንደ ነስአ ዲብ እዳራት ደዋይሕ ዔላ ጸላም ወባያን አሽራም ልትበኔ ክም ሀላመ ተአመራ። ዲብ ለትፈናተ ድዋራት አቅሊም ጋሽ ባርካ ልትሰርገል ለጸንሐ ወራታት መዳፍዐት ሕማም መላርየት እብ ለትወቀለት ደረጀት እግል ልትከደም ዲቡ ፊና ቀደመት። መስኡል መዳፍዐት ሕማም መላርየት ዲብ አቅሊም ጋሽ ባርካ አሰይድ አብርሃም ያዕቆብ፣ ዲበ ምዴርያት ገሉጅ ዲበ ለገብአ እጅትማዕ ዲበ ሓለፈ ልእኮቱ፣ ቀደም እላ ጋብሆት መላርየት እብ መራሕል ገብእ ሰበት ዐላ፣ ዲብ ወቀሎት ፈህም ወመዳፍዐት ለረከዘ ወራታት ዝህራትለ ሕማም ዲብ ትድሀር ክምሰል መጽአት ሐቆለ አፍሀመ፣ ምስል መዳፍዐት ሕማም ኮሮና ቫይረስመ ልትሰርገል ለጸንሐ ወራታት መዳፍዐት ሕማም መላርየት ክምሰል በዲሩ እግል ለአተላለ ክምሰል ወጅቦ ሸርሐ። ዲብ ፈሬዕ ውዛረት ዓፍየት አቅሊም ጋሽ በርካ መስኡል ውሕደት ሐብሬ ወአትፋዝዖት አሰይድ ሱልጣን ሐጎስ እብ ጀህቱ፣ መጦርላ ገሽለት ኮሮና ቫይረስ እግል ዳፍዖት ገብእ ለሀላ በርናምጃት ሒን ከረም እንዴ ኢለአስተብዴ፣ እግል ሕማም መላርየት ለከይልም ተየልል እግል ሸነኮት፣ ሰብ ምህነት ዓፍየት ወእዳራት እብ ለትወቀላ እግል ልትጻገሞ ዲቡ ወደሐ። ሕማም መላርየት እበ ከዲም ዓኢላት ወማያ ለትነሰአት ምስዳር ወለታብዐወ ናይ መዳፍዐት በስር ክምሰል በደ ለሐበረ ሙዲር ምዴርየት ገሉጅ አሰይድ ዳሴ ዘርአሚካኤል፣ ምጅተማዕ ምስል መምሬሕ መዳፍዐት ሕማም ኮሮና ቫይረስ እበ ለትገይስ ገበይ፣ ቤቱ ወድዋሩ እግል ለእንድፍ ጫጮት ለትፈረ ዲቡ አካናት እግል ልድፈን ወለሙስያት እብ ገበይ ራታት እግል ልትነፈዕ ሄኒ አትፋቀዳ። ስካን 27 ደገጊት ምዴርየት ድባርዋ ወዲበ ደዋይሕ ለሀለው አንፋር ቅዋት ድፋዕ፣ ፊራሮ ካረርቶት እሕሳእያት ጀላብ ዐቂብ ማይ ወትርበት ሰርጉ ለህለው። ለዲብ መዳንን ካዛን ምስልም ልሸቄ ለሀለ ሽቁል፣ ትርበት እንዴ ካረርከ እግለ ካዛን ምን ላቤዕ እግል አድሐኖቱ ለአመመ ክምሰልቱ፣ በዐል መቅደረት ገማል መስኖ እተ ምዲርየት መሀንድስ አድም ዐብደልዋሴዕ ሐበረ። እበ ካልእ ሳምንተ ጻብጠት ለህሌት ፊራሮ፣ እስክ እላ 100 ሄክታር ለገልብብ አሸረዐት፣ 2000 መትር አክረት ወኦሮ ሽርም ክምሰል ሸቀ ወሰነ ኢንጂነር አድም እብ ተውሳክ ሐበረ። ለስካን ዲበ ለሀበው ረአይ፣ ሰርጉለ ለህለው ወቃይ ዲበ ዕቅበት ማይ ወትርበት ለቡታ ፋኢደት እብ ዋጅብ እንዴ ፈሀመው፣ እብ ምራድ ውቁል ከድሞ ክም ህለው ዲብ ሸርሖ፣ እግለ ሔሰት ፍገሪት ሰደይት ማሽነሪ ወብዕድ እግል ትግበእ እግሎም ወሰው። ሰንዱቅ ጋብሆት ኮቪድ 19 እግል አበርከቶት ቅያስ 600 እልፍ ናቅፋ ወ16 እልፍ ዶላር ትብረዓት ገብአ። ታምም ጽበጡ ምን አድም ሳልሕ አብ ሐሪሽ። ሰንዱቅ ጋብሆት ኮቪድ 19 እግል አበርካት ቅያስ 600 እልፍ ናቅፋ ወ16 እልፍ ዶላር ተበረዓት ክምሰል ተህየባ ምን ውዛረት ዓፍየት ለበጽሐተነ ሐብሬ አከደት። እብ አሳስ እሊ፣ መአሰሰት ብሕቶት ዛኤር 300 እልፍ ናቅፋ፣ ሸቃለ መአሰሰት ዛኤር 64356 ናቅፋ፣ ሸሪከት ተዕዲን ክሉሊ 64570 ናቅፋ፣ ሸሪከት ተዕዲን አልፋ 3000 ዶላር፣ ሸሪከት ተዕዲን አንድያሞ 3000 ዶላር፣ ሰብ ጀራዲን ከርከበት 70186 ናቅፋ፣ መሕበር ሐምሌ ወፈዋኪህ ፎርቶ ሳዋ 50000 ናቅፋ፣ እዳረት አቅሊም ጋሽ ባርካ 38061 ናቅፋ፣ ሸቃለ መክተብ እተሓድ አሮባ 29000 ናቅፋ፣ ምዴርየት መጎሎ ህዬ 18618 ናቅፋ ዲብ ሕሳብ ባንከት ኤረትርያ አተው። እተ ክምሰልሁመ ሰፋረት ኤረትርያ ዲብ ዋሽንግቶን ዲሲ 10000 ዶላር፣ ባር ወፋስት ፉድ ገደና 5000 ናቅፋ፣ መዝብየት ቀመማት ወብዕድ በዳይዕ ዕዳገ ለከ 5000 ናቅፋ፣ መአሰሰት ጠዋሒን እክል ፍስሃየ ጸሃየ 5000 ናቅፋ፣ መአሰሰት ጦብ ወማተኔላ ታረቀ ተክሌ 5000 ናቅፋ፣ እት ጸዕደ ክርስትያን ለህሌት መአሰሰት ጠዋሒን እክል ሐየሎም ገብረዝጊ 5000 ናቅፋ፣ ዘበናይት መአሰሰት ስናዐት ዐፍሽ አሉሚንዩም፣ ዕጨይ ወሐጺን 5000 ናቅፋ፣ ምዴርየት ሞልቂ 5017 ናቅፋ፣ ባር ማይ መስኖ ህዬ 3000 ናቅፋ በርዐው። እምበል እሊመ፣ ገራጅ ዓይለት መርሑም አለም ተከስቴ 3000 ናቅፋ፣ እዳረት ምዴርየት አቁርደት 2454 ናቅፋ፣ ምዴርየት ጎኜ 2325 ናቅፋ፣ መሕበር ተዓውን በዐል ማርያም መቀርከ ወእዳረት ምዴርየት ሰረጀቀ ስካን አስመረ፣ ባር ተስፋይ መለስ ወመሕበር በዐል እዝግሄር ውላድ ትምዘአ መንደፈረ ክል ምኖም 2000 ናቅፋ፣ መሕበር መጀልበት ዓሳ ቼስኮ ባረንቶ፣ መአሰሰት አስነዮት ወዝበ አላት ከህረበት ወድካን አስመሮም ታረቄ፣ ክምሰልሁመ መአሰሰት አላት ኤሌክትሮኒክስ ወሽቃይ መጎጎታት መአዛ ሀብተማርያም ክል ምኖም 1500 ናቅፋ፣ መሕበር ተዓውን ቅዱስ ዮሐንስ መጠምቅ ቴደረር አስመራ 2000 ናቅፋ፣ ድካን ተስፋልደት አማሬ፣ መአሰሰት ጀላል ጭገር ገብርኤላ ቤት መኻ፣ ጣሑነት በርበሬ ዝፋን ዛይድ መደበር፣ ኤሌክትሮንያት ዩኒቨርሳል፣ ፈራሜንታ ዐብደሰላም መሐመድ አማን፣ መአሰሰት አንሰሶት ሐ ሐሊብ ደቂ ዘርኡ ወኬባል ካፌ ክል ምነን 1000 ናቅፋ፣ ክዳማት ማይ ደቀምሐሬ 587 ናቅፋ፣ ክምሰልሁመ መዋጥኒን እብ ክል እንክራቶም እብ ብሕቶት ለአትበረዐው 8000 ናቅፋ ወ200 ዶላር ዲብ ባንከት ኤረትርያ ኡትያም ህለው። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ኩለ መትዐደይት ሄኒ አክባር ካርጅ። ቻይና ወህንድ ዲብ ሕዱደን ክልቅት ለህሌት ምሽክለት ዕስክርየት እግል ሀወኖት ውቁላም ቅያዳት ዴሽ አጅተምዐው። ዲብ ዮም 6 ወሬሕ 6 ዲብ ሕዱድ ናይ ክልኢተን ለድወል ለገብአ እጅትማዕ እብ ሰበት ላለትበጽሐ እትፋቅያት ለትወዴ ሐብሬ ምንመ ኢተህሌ፣ እግል ዝያድ ህድግ ዲፕሎማሲ መጃል እግል ልፍታሕ ክምሰል ቀድር ላኪን ልትጌመም። ዲብ ሄለ ናይላ ሐልፋ ወሬሕ ማዮ ዲብ ፍንጌ ዴሽ ቻይና ወህንድ ሐቆላ ለትከለቀት ኢመፋህመት፣ ክልኢተን ለድወል እብ አላፍ ለልትዐለቦ ዐሳክር ዲባ ለቡቱ ሕዱድ ክምሰል ከሰአያ ተቃሪር ለአፍህሞ። እብሊ ሄኒ ለኢመፋህመት ሕዱድ እስክ ሐርብ እግል ኢልንተል ትትፈረህ ክምሰል ዐለት ናይ ቅሩብ መተቅብለት ሸረሖ። እለ ኢመፋህመት እግል አትሀድኦት ገብእ ለጸንሐ ትሉሉይ ህድግ ፍገሪት ክምሰል ኢትረከበት ምኑ ቱ ልትሐበር ለሀላ። ቻይና ወህንድ ዲበ ሰነት 1962 መሻክል ሕዱድ ለአትለዩ ሐርብ ክምሰል ወደያ ስጅል ተእሪክ ለአክድ። ለዐበ ክፋል ምና እግል ክልኢተን ለድወል ለለአትራክብ 3488 ኪሎ ሜተር ለሪሙ ሕዱድ እብ ዋጅብ ለኢትረሰመ ወለለአትካሕድ ክምሰልቱ ልሸራሕ ጻንሕ ቱ። ፈረንሳ፣ ሜርሓይ ፈሬዕ ቅዋት እርሃብ አልቃዒዳ ዲብ ቅብለት አፍሪቃ ክምሰል ቀትለት ሐበረት። ውዛረት ድፋዕ ፈረንሳ፣ ዲብ ዮም 5 ወሬሕ 6 እተ ለአፍገረቶ ሸሬሕ፣ እሊ ዐብድልማልክ ዶርቆዳል ለልትበል ውቁል ቃእድ፣ እባ ዲበ ማሊ ክሱእ ለሀላ ዴሽ ፈረንሳ፣ ዲብ ዮም 3 ወሬሕ 6 ክምሰል ቀተለ አከደት። እበ ዐመልየት ብዕዳም ብዝሓም እርሃብይን ክምሰል ቀተለው ለወድሐት ውዛረት ድፋዕ ፈረንሳ፣ ለዐመልየት ምስል ዴሽ ማሊ ወብዕዳም መዓወነቶ ዔቅበት አምን እብ ሕበር ክምሰል ተመት እተ አፍገረቶ ሸሬሕ አፍሀመት ከህሌት። አስክ እላ ሐረከት አልቃዒዳ እብ ክሱስለ ሕኩመት ፈረንሳ ለአፍገረቶ ሐብሬሕ መትቀጣል መስኡለ ለሀበቶ ታውዴሕ ይሀላኒ። አልቃዒዳ ወዳዕሽ ለልትረከቦ ዲቦም ቅዋት እርሃብ፣ እት መንጠቀት ሳሕል ሰሀራ እባ ለወድዎ ትሉሉይ ህጁማት ለመንጠቀት መስኩበተ እንዴ ተሐምረገት፣ እግል መትአታታይ ቅወት ካርጅ በክት ለፈቴሕ ጋር ጋብእ ክም ሀለ ለወደሐው ተቃሪር፣ ለድወል ናይለ መንጠቀት ላተን ማሊ፣ ኒጀር፣ ጫድ፣ ቡርኪናፋሶ ወሙሪታንያ ናይ ሕበር ፊራሮ ዴሽ እት ብጉሳት ምንመ ሀለያ፣ አስክ እለ ላኪን ነቲጀት ለልሀይብ ዐውቴ ክምሰል ኢሰርገላ ልትአመር። ሐረከት እርሃብ ለእግዳ ሰበብ ናይላ ዲብ መንጠቀት ሳሕል ብዓመት ወዲብ ማሊ ህኒ ፍንቱይ ክሉቅ ለሀላ ፈናታይ ጅንስ ለሰበበዩ ህጁማት ወመሻዕታር አላፍ መዋጥኒን ጋብአት ክምሰል ህሌት ልሸራሕ። ዲብ ብራዚል ሐመይም ኮሮና ወባ ሕሙም ለመጽእ ለህሌት ሞት ወስክ ክም ሀላ ዲባ ልሸራሕ ዲቡ ለሀለ ወክድ፣ ርኢስ ጃየር ቦልሶናሮ ደውለቱ ምን እድንያይ መነዘመት ዓፍየት ዕድውየት እግል ትስሐብ ክምሰል ቀድር አፍሀመ። መነዘመት ዓፍየት እዲነ ጀብር ስያሰት ክምሰልባ ሸክወቱ ለቀደመ ለርኢስ፣ ለመነዘመት ትታብዖ ለህሌት ናይ ፈናታይ ዐግል ሐኩመ የአብጠረቶ፣ ደውለቱ ምነ መነዘመት እግል ትፍገር ክምሰልቱ ዲብ ዮም 5 ወሬሕ 6 ዲበ ለሀበዩ ሸሬሕ ጽሑፍ ሐበረ። ለርኢስ ገሽለት ኮሮና ቫይረስ እግል ራቀቦት ገብእ ለሀላ ናይ ሐረከት ወራታት ማሕበራይ እቅትሳድ ክሉቅ ለሀላ መሻክል እግል ኦርሀዮት፣ እግለ ሐዝር ናይ ኦርሀዮት ምስዳር እግል ልትነሰእ ልትላከ ለሀላ። እብ ጀህት ብዕደት መነዘመት ዓፍየት እዲነ ለገሽለት ዲብ ሐንቴ መራቀበት እንዴ ኢተአቴ፣ ኦርሀዮት ሐዝር ለሰብባ መደረት ክብድት ሰበታ ድወል ላቲን አሜሪካ እብ ዓመት፣ ብራዚል ሄኒ ለእግዳ ለሐዝር ዝያደት እግል ተአተርዶ ክምሰል ወጅብቱ ለትወዴሕ። ዲብ ብራዚል ዲባ ለሐልፈየ 24 ሰዓት ምስላ ለሰጀለው ዝያድ 30,000 ሐደይስ እብ ኮሮና ለትጸበጠው እንዴ ወሰከ፣ እብ ዓመት ኮሮና ቫይረስ ለሐመው ዝያድ 646,000 ክምሰል በጽሐው፣ ዝያድ 35,000 ምኖም ሄኒ ክምሰል ሞተው ተቃሪር ለሐብሮ። ርኢስ አሜሪካ ዶናልድ ትራምፕ ዲብ ዮም 5 ወሬሕ 6 ዲበ ለሀበዩ ሸሬሕ፣ ደውለቱ ድድ ገሽለት ኮሮና ቫይረስ ትታብዖ ለጸንሐት እስትራትጅየት እንዴ ቃይረት ለባቱ ማል ኩሉ ዲብ ሰደይት ናይለ ቫይረስ ኮሮና ለተአዘው መዋጥኒና ክምሰል ተውዕሎ ሕቡር ሀላ። እምበል እሊ፣ ርኢስ ትራምፕ ውላያተ መዋጥኒን ዲብ አብያቶም እግል ልጽንሖ እፍጉራቱ ለሀለያ ናይ ሐረከት ሐዝር እግል ልርፈዓሁ ወእቅትሳድ እግል አትሐሶሳይ እግል ልክደመ ላካ። ዲብ ቻይና ሄኒ እዳረት መንጠቀት ቤጂን ዋድየቱ ለጸንሐት ሐዝር እብ ቅያስ ውቁል እንዴ አርሄቶ፣ እት ረአስላ ምን መዲነት ውሃን ወመንጠቀት ሁባይ ለመጽአው መሳፍሪን ዋድየቱ ለጸንሐት ናይ 14 አሜል ኮልኮሎት ክምሰል ረፍዐቶ ሕብርት ህሌት። እብ አሳስ ተቅሪር ዓፍየት ቻይና፣ ዲበ ለሐልፈየ 50 አሜል ዲበ ቤጂን ሐዳስ ገሽለት ኮሮና ክምሰል ኢሰጀለት እሙር ሀላ። እብ ደረጀት ዐለም ዕሙማይ እብ ኮሮና ቫይረስ ለሐመው ዲብ ሐድ 7 ሚልዮን ዲብ ልትወቀል፣ ዐደድ ማይታም ኮሮና ሄኒ ሐድ 400,000 ባጽሕ ሀላ። ናይ እለ ሰዓት አክባር ትግረይ ዲብለ ተምም ሀላ። ምስለ ተሌ በርናምጃት ምሴት ኬር ወበርከት።